ସେଠି ଥୋଇ ଦିଅ ସେଠି ଥୋଇ ଦିଅ ନମ କରିଦିଅ ଥାଉ ଥାଉ ଥୋଇ ଦିଅ ଜମା ମୋ ବାଡ଼ିକି ଥୋଇ ଦିଅ ଥୋଇ ଦିଅ ଥୋଇ ଦିଅ ହଁ ନମ କରିଦିଅ देखिए धो के नाम आस कनी आस धीरे धीरे पड़ो सोनी प्रसाद बापा बापा प्रसाद प्रसाद आओ प्रसाद आनो आसो आसो दिया चलो नम कर दिए चलो जिहारी नम कर दिए नम कर दिए चलो चलो इधर चलो चलना इधर सोनी चलो जी बात कहीं आस ହେଇଗଲା चलो चलो पड़े चलो सोनी सोनी ହେଇଗଲା ଚାଲ ଯିବା ବାସ୍ ନାହିଁ ପଡ଼ିଯିବ ଏଠି ପଡ଼ିଯିବ ହଁ ନମ ଦେଖିଲା ଜେଜେ ମାମା କଲା ପ୍ରସାଦ ଖାଇଲା ପ୍ରସାଦ ଆଣିଲ ପ୍ରସାଦ କାହିଁ ଦେଖ